ဒါတော့သူ့ငွေချင်းတုံးရောင်းရဲ့မချိုးနိုင်ဖလန်းလေးစတယ်ခရီးပါစဉ်အော့ဆိုတော့ဒီတော့မပြရပါဘောနော်ဟုတ်တယ်ကိုဖစ်ဖစ်ပါစဉ်50ရေကတော့ချက်လာပြီငါချက်ပေးတာအများကြီးပဲလေကောင်းမွန်ကြော်လေးရောဝတ်ချိုချင်ကြော်လေးရောအဲ့ဒါတွေဘယ်သူစားဘူးလဲငါစားဘူးဟဲ့ငါတို့ကငကိုရဲ့ဒီဇိုင်းကိုရောင်းအောင်အကြောင်းဘူးလုံးမယ်ဆိုပြီးတော့ပြောခဲ့တာဒီနေ့ကတော့သွားရဲ့ချိုးနိုင်မယ်လေဟာ Amazing。都要送来的，这是哪？这酷吗？这酷吗？你啊，哎，我去。你好，妹。妹子呀，叔叔，你们来接我，你们来接我。 是路啦，谁呢？谁呢？家里有你的事，你家哪有事？我就算你家的，俺是不行，俺是俺老三，顶不住。但俺老六现在偏偏没了。俺是，俺是第三个把路家。这可没事，大刘啊，都来是来顶，我先留下没。哎，你好，你好，说啥？顶一头呢？啊，顶一头。 阿龙呐，阿龙呐，来你家了不？黑呀嘞！你呢？都伢要生你，我就不要。哎，生那倒没不好啦，嗯？黑呀，黑呀！你干啥嘞？阿龙，你老爸家都去了，你爹妈没去。你伢要不要生你，我家哪里生？这么大的苦，偏偏都是些的。没地方那个没生那哪有？都没有三百多万的家嘞，少有吧？还没少哪有多少？阿龙那边没少。 老早前还看不看呢？生意容易，没道理，少走卡，没路费，追。